ଆପଣଙ୍କ ଖାଇବାରେ ଯଦି କିଏ ବିଷ ମିଶାଉଛି ନା, ତାକୁ ଖାଇକି ହୁଏତ ବଞ୍ଚିବାର ସମ୍ଭାବନା ଅଛି, କିନ୍ତୁ ଆପଣଙ୍କ ମନରେ ଆଉ କାନରେ ଯଦି କିଏ ବିଷ ମିଶାଉଛି ନା, ତାହେଲେ ତାକୁ ହଜମ କରିବା ଭାରି କଷ୍ଟ। କାହିଁକି ନା ଆତ୍ମବିଶ୍ୱାସ ଡାଉନ୍ ହେଇଗଲେ, ଆତ୍ମବିଶ୍ୱାସ କମିଗଲେ ମଣିଷଟି ଉପରକୁ ଉଠିବା ଭାରି କଷ୍ଟ ହୋଇପଡ଼େ। ତେଣୁ ଏ ଦୁନିଆରେ ଆଖପାଖରେ ବିଷ ତ ସବୁଆଡ଼େ ଭରି ରହିଛି, କିନ୍ତୁ କଥା ହେଉଛି ଆମେ ଆମ କାନରେ ଆଉ ମନରେ କ'ଣ ଦେବା ସେଇଟା ଆମ ଉପରେ ନିର୍ଭର କରୁଛି। ନମସ୍କାର ସାଙ୍ଗମାନେ, ମୁଁ ସ୍ମିତା ଆପଣ ସମସ୍ତଙ୍କୁ ଆଉ ଗୋଟେ ଆଜି ବହୁତ ସୁନ୍ଦର ବ୍ଲଗ୍କୁ ସ୍ୱାଗତ କରୁଛି। ଯେଉଁମାନେ ନୂଆ ବ୍ଲଗ୍ ଦେଖୁଛନ୍ତି, ଭିଡ଼ିଓ ଦେଖୁଛନ୍ତି, ମୁଁ କହି ରଖିବି ମୁଁ ସ୍ମିତା, ମୋର ନେଟିଭ୍ ହେଉଛି ଭଦ୍ରକ, କିନ୍ତୁ ମୋର ଶାଶୁଘର ବାଲେଶ୍ୱର। କ୍ୱାଲିଫିକେସନ୍ ପିଜି ଉତ୍କଳ ୟୁନିଭର୍ସିଟି, ଏମ୍ଫିଲ୍ ସମ୍ବଲପୁର ୟୁନିଭର୍ସିଟି, ତାପରେ ଗେଷ୍ଟ ଲେକ୍ଚର ଭାବରେ FM ଅଟୋନମସରେ ଜବ୍ କରୁଥିଲି। ତାପରେ ଫ୍ୟାମିଲି ପ୍ରୋବ୍ଲେମରୁ ଜବ୍ ଛାଡ଼ିଲି, ତାପରେ ଲେକ୍ଚରସିପ୍ ଜବ୍ ପାଇଁ ପ୍ରିପେୟାର ମଧ୍ୟ ହେଉଥିଲି। କିନ୍ତୁ ମଝିରେ ଏତେ ଟେନସନ୍ ଲାଗିଲା, ବିନା ଗୋଟେ ସେଇ ଷ୍ଟ୍ରଗଲ୍ ଲାଇଫ୍ ଚାଲିଲା, ତ ମଝିରେ ମୁଁ ବିଜନେସ୍ କରିବାକୁ ମାଇଣ୍ଡ ସେଟ୍ କଲି ଆଉ ବିଜନେସ୍ ମଧ୍ୟ ଷ୍ଟାର୍ଟ କଲି। ତ ଏବେ କମ୍ପ୍ଲିଟଲି ମୁଁ ଘରର ସମସ୍ତ ଦାୟିତ୍ୱ ବୁଝିବା ସହିତ ବିଜନେସ୍ କରୁଛି, ତା ସହିତ ଷ୍ଟଡି ବି କରୁଛି। ତ ଆଜି ଯେଉଁ ଭିଡ଼ିଓଟି ପକାଇଛି, ତ 7 ଡେଜ୍ର ଚ୍ୟାଲେଞ୍ଜ, ଜଲ୍ଦି ଉଠିଲା ପରେ ଦିନଟି କେମିତି ଗୋଟେ ସହଜ ହୋଇଯାଏ ଆଉ ସବୁ କାମକୁ କେମିତି ମ୍ୟାନେଜ୍ ହୋଇଯାଏ, ତ ସେଥିପାଇଁ ମୁଁ 7 ଡେଜ୍ର ଗୋଟେ ଚ୍ୟାଲେଞ୍ଜ ନେଇଛି ଆପଣଙ୍କ ସହିତ। ଆଉ ଥମ୍ବନେଲ୍ରେ ମଧ୍ୟ ଆପଣ ଦେଖୁଥିବେ 999 ଡେଜ୍ର ଗୋଟେ ଆକ୍ସନ୍ ପ୍ଲାନ୍ ରହୁଛି। ଆକ୍ଚୁଆଲି ମୁଁ ବିଶ୍ୱାସ କରେ ଯେ ଯେକୌଣସି କାମକୁ ଆପଣ ଇମାନଦାର ଭାବରେ ଦେବେ ନା, ନିଶ୍ଚିତ ସେ କାମରେ ସଫଳତା ମିଳିବ। କିନ୍ତୁ କଥା ହେଉଛି ଆପଣ ସେଇ ପରିସ୍ଥିତି ପରିବେଶକୁ ସାଙ୍ଗରେ ନେଇକି କେତେ ଦୂର ଆପଣ ଷ୍ଟ୍ରଗଲ୍ କରିପାରୁଛନ୍ତି, ସେଇଟା ଆପଣଙ୍କର କ୍ଷମତା ଉପରେ ନିର୍ଭର କରେ। ତାହା ଶାରୀରିକ ଆଉ ମାନସିକ ଉଭୟ ଉପରେ ଡିପେଣ୍ଡ କରୁଛି। ତ ଏ ବିଷୟରେ ମୁଁ ଆଗକୁ କହିବି। ତ ବର୍ତ୍ତମାନ ମୁଁ ସକାଳୁ ଉଠିଲା ପରେ ମୋର ଛୋଟ ମୋଟ ଯାହା କାମ, ମେଡ଼ିଟେସନ୍ ଏସବୁ ସାରିଲା ପରେ ବର୍ତ୍ତମାନ ମୋ ପୁଅକୁ ପଠାଇ ଦେଲି ସ୍କୁଲ। ତାପରେ ମୁଁ ସକାଳର କାମ ସାରିକି ସପ୍ ଯାଇଥିଲି। ତ ସପ୍ ଗଲା ପରେ ମୁଁ ଆସିକି 1ରେ ଆସିଲି। ତା ଭିତରେ ଯେବେଠୁ ବିଜନେସ୍ କଲେଣି ସେବେଠୁ ମୋତେ ଟିକେ ଫ୍ୟାମିଲି ଆଉ ପିଲା ସମସ୍ତଙ୍କୁ ବାଲାନ୍ସ କରିବା ଡିଫିକଲ୍ଟ ହେଉଛି। ତ ମୋ ପୁଅକୁ ମୁଁ କେତେବେଳେ ରାତି 11ଟାରେ ପାଠ ପଢ଼ାଏ, ତ କେତେବେଳେ ଦିନ 1ରେ, ତାର ଠିକ୍ ଠିକଣା ହିଁ ରହେନି। ବର୍ତ୍ତମାନ 1 ପରେ ମୁଁ ସେପଟେ ରୋଷେଇ ବସେଇଛି, ତାପରେ ଏପଟରେ ତାର ଯେଉଁ ହୋମୱାର୍କ ରହିଛି ତାକୁ ମଧ୍ୟ ମୁଁ କମ୍ପ୍ଲିଟ୍ କରାଉଛି। ସମୟଟା ଏତେ ଶୀଘ୍ର ଶୀଘ୍ର ଚାଲିଯାଉଛି ଜଣାପଡ଼ୁନି। ବର୍ତ୍ତମାନ ତାକୁ ପଢ଼ାଇ ସାରିଲା ପରେ ଖାଇବା ପିଇବା ସାରିବି, ଜଷ୍ଟ ଟିକେ ରେଷ୍ଟ ନେବି। କାହିଁକି ନା ଯେତିକି ଏଫର୍ଟ ଦିଆଯାଉଛି ସବୁ କାମକୁ, ତା ପାଇଁ ବଡ଼ି ଆଉ ମନ ନିଶ୍ଚିତ ଭାବରେ ଟିକେ ରେଷ୍ଟ ଖୋଜେ। ମୁଁ ଆଗରୁ ଦିନରେ ରେଷ୍ଟ ନିଏନି, କିନ୍ତୁ ଏବେ 5-10 ମିନିଟ୍, ଅଧଘଣ୍ଟା ହାଏଷ୍ଟ ମୁଁ ରେଷ୍ଟ ନିଏ। ତାପରେ ମୋ ପୁଅକୁ ପୁଣି ଆଜି ତାର ଡ୍ୟାନ୍ସ କ୍ଲାସ୍ ଅଛି, ତାକୁ ନେଇକି ଯିବି। ତ ଗୋଟେ ସତରେ ମଦର ହେବା ଏତେ ସହଜ କଥା ନୁହଁ। ପିଲାଟିକୁ ଜନ୍ମ କରିବା ଯେତିକି ସହଜ, ତାକୁ ପାଳିବା, ତାର ସମସ୍ତ କାମକୁ ସଠିକ୍ ଢଙ୍ଗରେ ତୁଲେଇବା, ସେଇଟା ହେଉଛି ପ୍ରକୃତର ମାତୃତ୍ୱ। ଆପଣମାନେ ଯେଉଁ ଥମ୍ବନେଲ୍ରେ ଦେଖୁଛନ୍ତି 999 ଡେଜ୍ର ଆକ୍ସନ୍ ପ୍ଲାନ୍, ତ ଇମାନଦାର ଭାବରେ ଆପଣ 100% ବିଲିଭ୍ କରିକି ଆପଣ ଯେଉଁ ବି କାମ କରୁଛନ୍ତି ତାକୁ ଯଦି 1000 ଦିନ ଦେଉଛନ୍ତି, ଗୋଟେ ବିଜନେସ୍ର ଫର୍ମୁଲା ରହିଛି, ଆପଣ ଯେକୌଣସି କାମକୁ ଯଦି 1000 ଦିନ ନିଜ ସଠିକ୍ ୱେରେ ଆଉ ପୁରା ହାର୍ଡ଼ୱାର୍କର ସହିତ ଯଦି ଦେଉଛନ୍ତି, ତାହେଲେ ନିଶ୍ଚିତ ଭାବରେ ସେ କାମରେ ଆପଣଙ୍କୁ ସଫଳତା ମିଳିବ। ତ ମୁଁ ଯାହା ବି କରେ ନିଜ ଉପରେ ମୁଁ ସତରେ 100% ବିଲିଭ୍ କରେ ଯେ ନାଇଁ, ମୁଁ କିଛି କରିପାରିବି। କ'ଣ କରିପାରିବି ଯେତିକି ମୁଁ ଭାବେନି, କିଛି ତ କରିପାରିବି ଆଉ ୟୁନିକ୍ କରିପାରିବି, କିଛି ଡିଫରେଣ୍ଟ କରିପାରିବି। ଏଇ ଆତ୍ମବିଶ୍ୱାସ ସବୁବେଳେ ମୋ ଭିତରେ ଥାଏ। ଆଉ ମୁଁ କୁଇକଲି ଡିସିସନ୍ ଯଦି ବା ନିଏନି, କିନ୍ତୁ ଭାବି ଚିନ୍ତି ନେଲା ପରେ ତାକୁ କାର୍ଯ୍ୟକାରୀ କରିବାକୁ ମୁଁ ବହୁତ ଚେଷ୍ଟା କରେ। ଆଉ ଏବେ ମୁଁ ଜବ୍ ପ୍ରିପାରେସନ୍ କରୁଛି କି ନାହିଁ ସେଇଟା ମୁଁ କହିବି, କିନ୍ତୁ ବେଶୀ ମୁଁ ବର୍ତ୍ତମାନ ଫୋକସ୍ କରୁଛି ବିଜନେସ୍କୁ। କାହିଁକି ନା ବିଜନେସ୍କୁ ସମୟ ଦେଲା ପରେ, ଏଫର୍ଟ ଦେଲା ପରେ, ଆଉ ଇନଭେଷ୍ଟମେଣ୍ଟ ବି ମୁଁ ସେମିତି କରିଛି, ତ ମୁଁ ବିଜନେସ୍କୁ ନେଗ୍ଲେକ୍ଟ କରିପାରିବିନି। ତ ସେଥିପାଇଁ ଏବେ ବେଶୀ ଏଫର୍ଟ ମୁଁ ବିଜନେସ୍କୁ ଦେଉଛି। ଆପଣ ଯାହା ବି କରୁଛନ୍ତି ବ୍ଲାଇଣ୍ଡଲି ସେ କାମକୁ ବିଲିଭ୍ କରନ୍ତୁ ଯେ ନାଇଁ, ମୁଁ ପାଠପଢ଼ା ହେଉ, ଚାକିରି ହେଉ, ଯେତେ କମ୍ପିଟିସନ୍ ହେଉ, ସେଟାକୁ ବ୍ଲାଇଣ୍ଡଲି ବିଲିଭ୍ କରନ୍ତୁ। ଆଉ ତା ପାଇଁ ସତରେ ଗୋଟେ ଇମାନଦାର ଭାବରେ ବହୁତ ଡେଡିକେସନ୍ର ସହିତ ହିଁ ଆପଣ ପ୍ରିପାରେସନ୍ କରନ୍ତୁ। କିନ୍ତୁ ହଁ, ଏଇଠି କହିବି ଯେ ଆପଣ ଯେଉଁ ସିଚୁଏସନ୍ରେ ରହୁଛନ୍ତି, ସେ ସିଚୁଏସନ୍, ଆପଣଙ୍କର ରିଲେସନ୍, ଏ ସବୁକୁ
देखिकी आपण डिसीजन नियंतु जे आपण कौथिरे प्रकृति सक्सेस पाई परिबे। तो मु जॉब प्रिपरेशन करी न करी चाकरी आ करी को इच्छा और अनिच्छा ये सब विषय मु गोटे वीडियो मु निश्चित भाव में बनैबी। किंतु आज मु या ही कहबी जे आपण छोट छोट अभ्यास जोटा जना पड़ेनी मु एइथिपई 999 डेज रो गोटे चैलेंज रखुची, निजर गोटे एक्शन प्लान रखुची जे जोटा आज जना पड़ुनी सेटा जदि आमे छोट छोट अभ्यास को निज लाइफ रे ऐड करूचंती, छोट छोट एक्शन प्लान बनाउचंती, प्रतिटी छोट स्टेप प्रतिदिन ही नौचंती, ताहले निश्चित भाव में आम जो गोटे कहते प्रतिदिन जदि आमे किछि बाट चलिबा बाट सरिबो जेमिति प्रतिदिन निजको जदि आमे टिके टिके भी गोटे बेटर करूथबा, टिके टिके भी आमे निजको चेंज करूथबा, अभ्यास हो बा जहाँ भी हो, तो निश्चित भाव में तार गोटे आउटकम आ रिजल्ट निश्चित रहिबो। एटा मोर विश्वास। आपण माने जदि गोटे ए चैलेंज को एक्सेप्ट करूचंती निश्चित कमेंट रे जणेबे। तो वर्तमान जो गवर्नमेंट जॉब रो स्थिति आउ तार प्रिपरेशन जति कि गोटे टॉप रहूची, ता सहित करप्शन भी रहूची, कंपटीशन भी बढ़ुची, ता भितर गोटे एस्पिरेंट बहुत डिप्रेशन भी रहूची, ता भितर गोटे निजे इनकम न करिबा भितर पुणी जेतेबेले प्रिपरेशन करूची सेटा आहुरी बहुत गोटे कष्ट रही जाउची। गोटे टाइम आसे बापा माँ पाखरु पैसा नेकी हमको खर्च करबा को खुशी लगे, किंतु जेतेबेले गोटे आमे मास्टर डिग्री टे कंप्लीट करि सारुचंती 22-23 वर्ष हो जाउची, तापर जेतेबेले आमे घरु पैसा आनिले हमको सतरे भारी कष्ट लगे, से पुअटी हो कि झियटी हो। तेणु एई स्थिति रे जेतेबेले आप जॉब नथिबो ता भितर गोटे प्रिपरेशन थिबो सेतेबेले हेडेक डिप्रेशन निश्चित भाव में सतरे आसे। किंतु तापर भी मु कहिबी आपनक भितर हौसला रखंतु, विश्वास रखंतु। ई दुनिया को आम निजको मध्य समस्त को ना रिजल्ट ही भल लगे, स्ट्रगलटा आमको खुशी देनी। आ आम स्ट्रगल भितर जो प्लेजर खोजती, खुशी खोजती, आमको सेटा मिलेनी। आ सेटा खोजिला माने ही आमको आहुरी कष्ट दिए। आम प्रिपरेशनटा आमको टफ लगे, आम प्रिपरेशन जर्नीटा आमको भारी कष्ट लगे। तेणु ये जो जर्नी प्रिपरेशन जर्नी आपन जहाँ भी काम करूचंती, प्रतिटी मनीष ता जीवन रे किछि ना किछि काम करे, तो से जो गोटे स्ट्रगल रो सक्सेस पाइबा पर्यंत जो जर्नीटा सेटा काहाकू भी खुशी दिएनी। आ सेतेबेले ही आम भितर गोटे निराशा आसी जाए, सेतेबेले ही आम कैरियर बदल रे अन्य कैरियर आमको भल लगे, सेतेबेले जो कहते अन्यर जिनसटा सेतेबेले आमको बेसी भल लगे। तो तेणुक से जिनसटा आपन केबे भी खोजंतुनी जे प्रिपरेशन टाइम रे आपनको खुशी मिलिबो। प्रिपरेशनटा जो जंत्रणा मिलुचे, जो कष्ट मिलुचे, ताको आनंदर सहित उपभोग करिकी आगो को बढ़िबार प्रयास ही रखंतु। काहेकि एटा माइंड रे सब बेले दियंतु जे प्रिपरेशनटा ही कष्ट, तो ये कष्ट को मते झेलिबा को पड़िबो, ये कष्ट को मते सहिबा को पड़िबो। किंतु तापरे भी मो मनरे देहरे केबे भी दुर्बल हेबिनी। जो लक्ष्य जो स्वप्न नहीं कि मो आगो को बढ़ुची ताको मो 100% ईमानदार भाव रे कंप्लीट ही करिबे। जेमिति मोर 999 डेज रो जर्नी, 999 डेज कहीदेले तो बहुत कष्ट लगे। अरे एते वर्ष 3 वर्ष मु कौन करी, केमिति प्लान करी, 3 वर्ष कष्ट करबा को पड़िबो। तो ताको आमे गोटे गोटे छोट छोट पार्ट करिबा। जेमिति मु 7 डेज रो चैलेंज नेली, आपण जेमिति निज माइंड को हैक करि पारे कि आपणकर 24 घंटा को आपण बेटर बनै परिबे, से हिसाब रे आपनको प्लान बनेबा को पड़िबो, किंतु रेगुलर काम करबा को पड़िबो। तो मु आपणक सहित ए जर्नी एथि पई शेयर करूची जे प्रतिदिन मो लाइफ रे छोट छोट भल हैबिट्स को ऐड करूची। प्रतिदिन मु मोर निजर एक्शन प्लान रखुची, प्रतिदिन मु निजको किछि बेटर करिया को चाहूची, आ प्रतिदिन एक्शन नेबा को चाहूची। केवल ड्रीम देखिले हबनी, केवल प्लान बनै देले हबनी, ताको हमको इम्प्लीमेंट करबा को पड़िबो। तो मु सेथि पई आपणक सहित ए छोट छोट जर्नी मोर शेयर करूची जे एटा मोर विश्वास। आजिर डेट, आजिर वीडियो आपण सेव कर नियंतु, देखिबे 3 वर्ष परे निश्चित भाव में मोर चेंजेस आसीथिबो। आ मु जहाँ चाहूची संपूर्ण न हेले भी मैक्सिमम टू मैक्सिमम मोर गोल अचीव हेथिबो। मु एटा को आपणक सहित निश्चित भाव में 100% श्योर भाव में कहूची। तो फ्रेंड्स, राति रे मु मोर किछिटा पढ़ी सारिला परे तापर वर्तमान मु सोइबा को जिबी। वर्तमान राति 10:30 आ सोइला बेलू 11टा, कहीं ना जल्दी उठिबी, तेणुक मु 11टा भितर ही सोचे। आशा करुच्ची आपण मानक भिडियोटी भल लगिथिबो। चलंतु साथी है कि निज जीवन को बदलैबा, आ निज जीवन को नहीं कि निजे ही गर्व करिबा। आसिबे आ गोटे बहुत सुंदर ब्लॉग नहीं कि, से तो पर्यंत रहुची।
Thanks for watching and love you all.